ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। ତ ଫ୍ରେଣ୍ଡସ୍, ଇଟା ଆମେ ବାହାରିଛୁ ଗଲଣ୍ଡେ ଗ୍ରୁପ୍। ଦେଖୁନ୍, କାଇଁ ବାହାରିଛେ ଜାନିଛନ୍? ଆପଣମାନଙ୍କୁ ମୁଇଁ ଦେଖେଇଥିଲି ଥରେ, ମାନେ କଲସ୍ ଯାତ୍ରା ମୁଣ୍ଡିଗୁଡ଼ାରେ ଯେନ୍ ଭାରତ ହଉଛେ, କଲସ୍ ଯାତ୍ରା ଦେଖେଇଥିଲି। ଆଜି ହେଲା 9 ନମ୍ବର ଦିନ। ତ ମୁଇଁ ଫାଷ୍ଟରୁ ଆଉ ନେଇ ଯାଏ ନା, 9 ନମ୍ବର ଦିନ ଆଜି ଯାଉଛୁ ଭାରତ। ସବୁ ଇଟା ଦେଖୁଥିବେ ତ, ରେଡ଼ିରେ ଅଛନ୍ ଇଟା, ସେଟ୍ରେ। ଇଟା ନନ୍ଦୀ ମାଝୀ। ଭାରତ ଆଜି କେନ୍ତା ଲାଗ୍ବା ନନ୍ଦୀ ମାଝୀ? ଏକଦମ ବଢ଼ିଆ ଲାଗ୍ବା। ତ ଫ୍ରେଣ୍ଡସ୍, ଆମେ ସେନ ଯାଉଛୁ ଏବେ, ବାହାରନୁ ବଲନୁ। ତ ସେନ ଯାଇକିନା ମୁଇଁ ଆପଣମାନକେ ସେନର ସବୁ ଭ୍ୟୁଟା ଦେଖଉଛେ। ତ ମାନେ ଫ୍ରେଣ୍ଡସ୍, ଆମର ଏବେ ଡ୍ରାଇଭ ଲାଗି ଚେଞ୍ଜ, ଡ୍ରାଇଭ ଚେଞ୍ଜ ହେଇଗଲା। ଏବେ ତାଙ୍କର ଏବେ ଗୁଣ ଭାଇ ହେଲା, ଗୁଣ ଭାଇ। ଏବେ ଆମର ଗୁଣ ଭାଇ ଆସିଗଲା, ହେଲା ତ। ଏବେ ଗୁଣ ଭାଇ ବି, ବାକି ଗୁଣ ଭାଇ ଟିକେ ଭଲ୍ ନାଇଁ କରେ। କେନ୍ତା ଭଲ୍ ନାଇଁ କରେ ଜାନିଛନ୍ ଫ୍ରେଣ୍ଡ? ଆମେ ଯାଇଥିଲୁ ନା, ଆର୍ ଥରେ ଆନି ଆସ ବୋଲିକିନା କହିଲା କି ଆର୍ ଥରେ ଘରକେ ପଲେଇ ଆନୁ। ଆରେ ନିକିନା ଯାଉଛୁ। ଏଟା ବର୍ତ୍ତମାନ ସେ ଚଲେଇବେ। In front of ଆମର ଗୁଣ ଦାସ ବାବୁ, ଆଇଚର ମ୍ୟାନେଜର। ଆଇଚର ଅଛେ ଆମର। ତ ବଡ଼ ଗାଡ଼ି ଗୋଟେ ଅଛେ, ମେଲୋଡି ଗାଡ଼ି ଆଇଚର, ଆଇଚର ଏଟା ଆମରଟା ନା ହେଲା। ତ ଏବେ ଯାଉଛୁ, ଗୁଣ ଭାଇ ଚଲଉଛନ୍, ପହଞ୍ଚି ଗଲା ପରେ ଫେର ଭ୍ୟୁଟା ଦେଖାଯିବା, ନାଇଁ ଗୁଣ ଭାଇ? ଫୁଲ୍ ଭ୍ୟୁ ଆଜି ଦେଖାଯିବା। ଖାଲି ଚଷମା ଲେନ୍ସ ଏକା 3 ଲକ୍ଷ ଟଙ୍କା। ଚଷମା ଲେନ୍ସ ଏକା 3 ଲକ୍ଷ। ହେଲେ ଭାବ, ଚାଲ ଆଗେ ବଢୁ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ବାବା ମଠ ପହଞ୍ଚି ଗନୁ ବଲନୁ ଭାରତ ଦେଖି। ତ ଗାଡ଼ି ଇନ ପାର୍କ ହେଇଗଲା ଆମର। ଇଆଡ଼େ ଦେଖିପାରୁଥିବେ, ଜାଗା ବହୁତ ଏକଦମ ବଢ଼ିଆ ଅଛେ, ବୁଝଲେ ତ? ସବୁଆଡ଼େ ଏଟା ଦେଖିପାରୁଥିବେ, ପଛ୍ ଆଡ଼େ ଆପଣମାନେ ସବୁ ଏଟା ସାବୁନ ଜଙ୍ଗଲ ଲାଗିଛେ ନା, ହେଲା। ଆଉ ଥଣ୍ଡା ବି ଅଛେ, ବାକି ଇଲ ଖରା ହଉଛେ ବଲନୁ ରୋଡ଼େ ରହିଯାଇଛୁ। ତ ଏଟା ରେଡ଼ି ଆମେ, ତ ଚାଲୁ ଚାଲ, OSF battalion ଏଟା। ତ ଚାଲ ବଣୁ ଆଉ, ହଁ କି ନାଇଁ? କାଁ ନନ୍ଦୀ ମାଝୀ, କାଇଁ ଗଲୁ? ହେଁ? ନନ୍ଦୀ ମାଝୀ ଯାଇଛନ୍ତି। ଯେ କେତେବେଲେ ଫିରବା? ଏଇଟା କେତେବେଲେ ଯିବୁ? ବରା ଟୁକୁଲ ଗୋଟେ କରମି ସେଠି। ବୁଆରେ, ଚା ପିଇ ଯାଉ। କଳାହାଣ୍ଡିଆ ଜିନ୍ନ ଠିଆ, ମାହୋଲ ଆମର ଗରମ। ମାହୋଲ ଗରମ କରିଦମ। ଚାଲ, ଗରମ ବି ହଉ ଆଉ। ହଁ, ତ କ୍ୟା ହେଲା ତମ ଅଟୋ ନେ ବସି ଦେଇଛ ବୋଲଛେ? ହେ ଦେଖ, ତାଙ୍କର ବୁଲେରୋକେ ଭଣ୍ଟା ନେ ରଖି ଦେଇକିନା ଅଟୋ ନେ ଶୋଇ ଦେଇଛେ ନା, ଦେଖୁଛନ୍ ତ? କ୍ୟା ହେଲା ଶୋଇ ଦେଇଛ ଅଟୋ ନେ? ହାଏ କରିଦେନେ ନା, କେତେବେଲୁ କରିଦେନେ ନା, ଯେ ଭଲ୍ ଲାଗୁଛେ ତ? ଚାଲ, ଚାଲ ଯୋ। ଚାଲ ଗୁଣ ଭାଇ। ଚାଲ ଆଡ଼େ ଯୁ। ହେ ତେ ନନ୍ଦୀ ମାଝୀ ପଲେଇ ଗଲା ନା, ହେଲେ ଗୁପଚୁପ ଖାଇବା ଲାଗିନି। ଆଉ ଯେ ଗୋଟେ କାମ କର୍ମା, ମେନ୍ ଗେଟ୍ ଆଡୁ ଯିମା। ଅଛି କି? ବିନା ପଇସାରେ ଉଡ଼ି ଯାଇଛେ ବୋଲଛ। ସେ ଗୁପଚୁପ ଖାଇବା ବୋଲତା କରେ ବା। ସେ ଗରମ ଗରମ ଚାଲ। ଗୁପଚୁପ ଖାଇବ ଗରମ ଗରମ। ହଁ କି ନାଇଁ? କେନା? ଗୋଶାଲା ଦେଖା ହେଇଛେ ନା ଯେ। ବୁଚରା ମାନେ, ବୁଚରା ମାନେ। ଚଲ, ଚଲ, ଗୋରୁ ଫାର୍ମ। ଏ ପାହୁ। ମଣିକର ଦୁକାନ ଉରୁଆ। ଏ ବାପରେ। ଭୁଲ ବଶତଃ ଆସୁ ଆସୁ ଗୋଟେ ଆସି ଯାଇଛୁ। ଦେଖେ। ଆଜି ତାଙ୍କର ବିଜେଡି ପ୍ରୋଗ୍ରାମ ଥିଲା। କା? ବହୁ ନମସ୍କାର। ସେ ଗଲା ରେ, ମରିଯିବା କଥା ରେ। ଏବେ ତ ହଉଛନ୍ ନା ସବୁ। ଖେଳନା ଗୋଟେ କିନି ଦିଅ। କିନବୁ? ଘିନା ଯିବା ହେଲା ବେଲେ। ନେଇ କିନି ଦିଅ। ଏ ଦେ ଦୁକାନ ଏନା ବସିଛେ ଦେଖ ରେ ବୁଆ, ଏଇ ଦୁକାନ ବସାବାର, କିଏ ବସାବା ଦୁକାନ? ହଁ, ଶ୍ୱଶୁର। କାନ୍ କିଏ ଘିନୁଛେ? ଚାଲ ରେ ବା, ଘିନବୁ ବୋଇଲେ ଘିନ ନା, ଚାଲ। ଗୁଣ ଭାଇ ଘିନବେ, ଚାଲ। ହଁ, ଘିନ, ଘିନ। ଏଟା କାଁ କରବୁ? ଗୋଟେ ଘିନବି। ଏଟା କାଁ ଗୁଣ ଭାଇକେ ଦେବୁ କାଁ? ନାଇଁ। କିଏ? ଆମର ସେ ମୋର ସେ କାଁ ଗୀତ ଥିଲା ନା? ତାର ବାର୍ଥଡେ ଅଛି। ହଁ, ଖୁସଖୁସିଆର ବାର୍ଥଡେରେ ଦେବୁ। ଚାଲ, ଖୁସଖୁସିଆର ବାର୍ଥଡେରେ ଦେବୁ, ଚାଲ। ଆଉ କେନ୍ ଆଡ଼େ? ଭିତର ଆଡ଼େ ଯିବା। ଭିତରକେ ଯିମା, ଭଗବାନକେ ଦର୍ଶନ କରାମା, ଏଥିର୍ ଲାଗି ଏଇଟା ପ୍ରୋଗ୍ରାମ ପଛେ ଦେଖାବ। କ୍ୟା ବୋଲେ? ହଁ, ଚଲବା। ଭିତରକେ ପଲେଇ ଯିମା ପୁରା। ଭିଡିଓ କର, ଭିଡିଓ ଆଗକେ। ଆଗକେ କରବି ନା, ଯେ ହେନ ଗଲା ପରେ ଆଗକେ କରିଦେମା, ହେଲା। ଆଗକେ ଗଲା ପରେ ହେଇଯିବା। କମିଟି ହଲ୍ ଥିବା ଏଇଟା। ତ ଫ୍ରେଣ୍ଡସ୍, ଅଲରେଡ଼ି ଆମେ ପହଞ୍ଚି ଯାଇଛୁ ବଲନ, ମୁଇଁ ଆପଣମାନଙ୍କୁ ଦେଖାଉଛେଁ। ବ୍ୟାକ୍। ବ୍ୟାକ୍ କ୍ୟାମେରା କରିକିନା ଦେଖାବି ଏଟାର ପୋଜିସନ୍। ବାକି ଲୋକ୍ ଅଛନ୍, ବଢ଼ିଆ ଅଛନ୍, ହେଲା। ବଡ଼ ଜବରଦସ୍ତ ଲୋକ୍ ହେ। ଇନ୍ଦ୍ରଜିତ ବୋଲି ତାର ଏକଇ କୁମାର। ଖୋଲବାକେ ପଡ଼ବା। ବୁଟ୍ ଖୋଲ, ବୁଟ୍ ଖୋଲ। ରାବଣର ଦଶ ମୁଣ୍ଡ ଶ୍ରୀରାମ ଛେଦିଲା। ବିଭୀଷଣକୁ ଲଙ୍କାରେ ବିଷ୍ଣୁର ଭକତି ସେଇ ଅଛି କାଳେ କାଳେ। ଆମ୍ଭର ରାଜାଙ୍କ ନାମ କହୁଅଛି ଶୁଣ। କିଷ୍କିନ୍ଧ୍ୟା ରାଜ୍ୟରେ ଥିଲେ ବାଳୀ ମହାବତା ତୁଲ୍ୟ ବଳବନ୍ତ କେହି। ସୁଗ୍ରୀବ ନାମେ ହନୁମାନ ତାର ସାନ ଭାଇ। ବାଳୀ ରାଜ୍ୟରୁ ବାହାର କରି ଦେଲା ତାକୁ। ପଳାଇ ଗଲା ସେ ଋଷ୍ୟମୂକ ପର୍ବତକୁ। ଶ୍ରୀରାମ ସଙ୍ଗେ ମୈତ୍ର ହୋଇଲା ସେ ବୀର। ମିତ୍ର ଛଳେ ବାଳୀ ବଧ କଲେ ରଘୁବୀର। ତାହାର ନନ୍ଦନ ରାମ ରାଜା ସର୍ବୋଗତ। ଶ୍ରୀରାମ ବୋଲେ ମହାବଳବନ୍ତ। ଶ୍ରୀରାମ ଜୟ ରାମ ଜୟ। ଭାଇନା, ଟିକେ ଦିଅ ତ, ଚନ୍ଦନ ଟିକେ ଦିଅ। ବାସୁକି ନାମେ ନାଗ ରାଜା, ସ୍ୱର୍ଗପୁରୀ ରାଜା, ରାଜା, କାର୍ତ୍ତିକ ବିଶ୍ୱର ତତେ ମନା କରିଛନ୍ତି। ଯମ ରାଜା ସଙ୍ଗରେ ରହିବୁ ଅତିଥି। ଠାକୁର ଅଛି ଉଗ୍ରସେନ ରାୟ, ହରି ବଳରାମଙ୍କର ଯାଏ ଅଛି ନାମ ଉଗ୍ରସେନ। ବେଦବ୍ୟାସ ଋଷିଙ୍କର ଶତକୋଟି ନନ୍ଦନ। ଫୁଲ୍ ଭ୍ଲଗ୍ ବନାମୁ, ତାପରେ ଆସିକିନା ଫୁଲ୍ ନେଇ ଯିମୁ ଏଇଟା, ହେଲା। ବେଲାଟା ହେଇଗଲା, କାଢ଼ି ଦେଇଦବ, ଜୁମ୍ ମାରି। କେନ୍ଟା? ଭାଇ, ଏତ୍କି ଥାଉ, ତାପରେ ଫୁଲ୍ ନେମୁ, ଏରିଆକେ ସୁଟ୍ କରୁ ତ ଆଗେ ଚାଲ୍। ଏରିଆ ସୁଟ୍ କରୁ, ଇନୁ ଆସିକିନା ବସି ଦେମୁ। ଗୋଟେ ବାକ୍ୟ କରିଯିବ। ଏଟା ଫଟୋ କେତେଟା ନେଇଯିବୁ ହେଲା, ଜୁମ୍ କରିକିନା। ମୃଗସେନ ରାଜ୍ୟରେ ସେ ପ୍ରବେଶ ହୋଇଲେ। ନାରଦଙ୍କୁ ଦେଖିକରି ମୃଗସେନ ରାୟ ମୁନିଙ୍କ ଚରଣ ତଳେ କରଇ ବିନୟ। କି କାର୍ଯ୍ୟେ ହେ ମୁନି ତବ ଏଥେ ଆଗମନ, ସଂକଳିବାକୁ କି ମତେ ଆସ ତପୋଧନ? ନାରଦ ବୋଇଲେ ଆମ୍ଭେ ଆସୁ ଯହିଁ ପାଇଁ ତହିଁର ଚରିତ। ଉଠିଲେ, ମୃଗସେନ ରାଜ୍ୟରେ ସେ ପ୍ରବେଶ ହୋଇଲେ। ନାରଦଙ୍କୁ ଦେଖିକରି ମୃଗସେନ ରାୟ ମୁନିଙ୍କ ଚରଣ ତଳେ କରଇ ବିନୟ। କି କାର୍ଯ୍ୟେ ହେ ମୁନି ତବ ଏଥେ ଆଗମନ, ସଂକଳିବାକୁ କି ମତେ ଆସ ତପୋଧନ? ନାରଦ ବୋଇଲେ ଆମ୍ଭେ ଆସୁ ଯହିଁ ପାଇଁ ତହିଁର ଚରିତ। ଉଠିଲେ, ମୃଗସେନ ରାଜ୍ୟରେ ସେ ପ୍ରବେଶ ହୋଇଲେ। ନାରଦଙ୍କୁ ଦେଖିକରି ମୃଗସେନ ରାୟ ମୁନିଙ୍କ ଚରଣ ତଳେ କରଇ ବିନୟ। କି କାର୍ଯ୍ୟେ ହେ ମୁନି ତବ ବନ୍ଦେ କରି ବଚନ। କାଣା ହେ ଦୁକାନ ବଜାର ବୁଲିକିନା ପଲେଇ ଆଇବା କଥା। ଦୁଇ ଜଣଙ୍କୁ ମୈତ୍ର ପରାୟଣ ଦେବା, ବିନା କାରଣରେ ଦ୍ୱନ୍ଦ୍ୱଗୋଳ, ଏଥକୁ ଦ୍ୱନ୍ଦ୍ୱ କାହିଁକି କରୁ ମହିପାଳ। ମୁନିଙ୍କ ବଚନେ ମୃଗସେନ ଯେ ବୋଇଲା, ତାହାଙ୍କ ବଚନ ପ୍ରତିପାନ ସେ କଲା। ଏମନ୍ତ ସେ ପ୍ରୌଢ଼ାସୁର ପାପକୁ ଚଳାଇ ପର୍ବତର ତଳ बोलो प्रेम से। जोर से ठीक। बोलो प्रेम से। बोलो प्रेम से। ଆର୍ ଜୋର ସେ କହୋ। ଜୟ କଳାହାଣ୍ଡି। ଜୟ କଳାହାଣ୍ଡି। One, two, three. One, two, three. ଆର୍ କେନ୍ ଇଆଡ଼େ ଯୋଉ ଗୋଟେ ରାଉଣ୍ଡ ମାରିକିନା, ଗୋଟେ ରାଉଣ୍ଡ ମାରିକିନା ଆମେ ଯୋଉ। ଗୁଣ ଭାଇ କାଇଁ ଗଲା? ଗୁଣ ଚାଲ। ପାଏନ୍ ପିଇବୁ କା? ଏତେ ଇ ଦଉଛେ ରେ ବା, କେନ୍ ନୁ ନୀଲି। ଓ ନୀଳାଚଳ ବିହାରୀ। ଚାଲ। ଚଳ ବିହାରୀ। ପାଏନ୍ ଫୁଟ ଦିଅ ଆଡ଼େ। ଜୟ ହେ, ପାଏନ୍ ଟିକେ ଦିଅ ଆଡ଼େ, ନୀଳାଚଳ ବିହାରୀ। ଗିଲା ସରଦା ଲଗି ଆଡ଼େ। ର ରେ ବୁଆ। ଏ, ନୀଳାଚଳ ବିହାରୀ ଦିଅ। କାଣା ମଗୁନ୍ଦା ଆଜ୍ଞା, ଭଲ ଅଛ ତ? ପିଇବୁ ବେଲେ ଦେଖ। ଫେର୍ ସେ କେନ୍ ଆଡ଼େ ଯିମା? କାଇଁ ଗଲା ସେ ବାଦ? ଭଲ୍ କେଁ? ପୁରା ଭଲ୍ ନା? ଆପଣ ଭଲ୍ ଅଛନ୍ ତ? ମଗୁଦା ଆଜ୍ଞା ଠିକ୍ ଥିଲା, ଆମେ ଠିକ୍। ହେ ଦେଖ, ଗୁଣକେ ଚିତା ନେଇ ଦିଦି ନା, ଦେଖ। ତାର୍ ଚିତା କେନ୍ତା ଅଛେ, ହେ, ଇ ଲଗେ ଇ ଦେଇଛେ। ତାର ଏନ୍ତା ଲଗେ ଦିଦିଛେ ହୋ ତାରଟା। ଯୁ, ଏରା ଯୁ। ଆଉଛେ ତ। ଆଉଛେ ନା? ଲ୍ୟାଣ୍ଡସ୍କେପ୍ରେ ହେଇଯିବା, ଚାଲ। ଇଆଡ଼େ ଯୁ, ଯୁଆଡ଼େ ଯୁ। ମଗୁନ୍ଦା ଆଜ୍ଞା ଆସୁ। ରାଉଣ୍ଡ ମାରିକିନା ଆସୁ, ରାଉଣ୍ଡ ମାରଲେ ନାଇଁ ହେ। ଏବାର ଗୁଟେ ରାଉଣ୍ଡ ମାରବୁ ଯେ ନା ବାହାରମୁ ନା, ହେଲା। ତ ଫ୍ରେଣ୍ଡ, ଦେଖିପାରୁଥିବେ ଏରିଆ ପଛଆଡ଼େ ଆପଣ ଦେଖନ୍, ବହୁତ ବଢ଼ିଆ ଅଛେ, ହେଲା। ବହୁତ ବଢ଼ିଆ, ମାନେ ବାବା ବଢ଼ିଆ ଏରିଆକେ ସଜେଇଛନ୍। ଆମ୍ ଖାଇବେ ବେଲେ ପ୍ରବଳ ଆମ୍ ଅଛେ, ହେଲା। ଏବାର ଲାଇନ୍ ବାଟେ ଝପେ ଆଇଛୁ। ତ ବାବା ବଢ଼ିଆ ସଜେଇଛନ୍, ଖାଲି ଆମ୍ ଗଛ ଆଉ ଶାଗୁଆନ ଗଛ ଅଛେ, ବୁଝିଲେ। ଆମ୍ ଯଦି ଖାଇବେ ବେଲେ ଦେଖୁଛନ୍ ତ, ଆମ୍ ବି ଜବରଦସ୍ତ ଅଛେ ଏଇଟା। ବାବା ଆମ୍ ବହୁତ ଫଲେଇଛନ୍। ଚାଲ, ଆମ୍ ଖାଇବ ଟିକେ। ଜବରଦସ୍ତ ଅଛେ ଆମ୍ ବାବାଙ୍କର, ଦେଖୁଛ ତ। ତ ଚାଲ ଆମ୍ ଦେଖିଦଉଁ। ବାକି ଏରିଆ ତ ଥଣ୍ଡା ଏରିଆ ବଲନ, ବାକି ବଢ଼ିଆ ଜାଗାରେ ହେଉଛେ ଭାରତ। ଯେନ୍ଟାକି ଆମ୍ ଗଛ ବି ଅଛେ, ଶାଗୁଆନ ଗଛ ମାନେ ବି ଅଛେ। ବାବା ବାଇଗଣ ଗଛ ବି ଲଗେଇଛନ୍ ଆଡ଼େ। ଚାଲ ଆଡ଼େ। ଆନନ୍ଦ ବଜାର ବି ବଢ଼ିଆ ଲୋକ ବନେଇଛନ୍ ନା। ଆର୍ କେନେ ଯିବୁ ତା? ହାଁ? ଇଆଡ଼େ ପଲାମୁ ନା କେଁ? କ୍ୟାମେରା ଅଛେ ଯେ ଆଡ଼େ। ସେ ରେ ଭାଇ, ଏଇଟା ତ ହେଲା କଣ ଭାଇ? ଆମ୍ ତ ମସ୍ତ ଫଲିଛେ ଆଡ଼େ, ବାବାଙ୍କର ଗଛରେ ଆମ୍ ପ୍ରବଳ ଫଲିଛେ। ବହିଲେ। ଚାଲ ରେ ବା, କାଁ ହେଲା? ଗୋଡ଼ ମାଟି ହଉ। ଚାଲ। ଚାଲ, ଗୁଣ ଭାଇ, ଆଗେ ଚାଲ ନୁ। ହେ ରାଜୁ, ବର୍ତ୍ତି ଏରିଆ ଟିକେ ଯିକିନା ଆମା, ଏ ଛୋଟଲାଲ, ବର୍ତ୍ତି ଏରିଆ ଟିକେ ଯିମା ନୁ ଚାଲ। ହଟ୍, ମାଗିଦେଲା, ହଟ୍ ଗରମ ମାଗିଦେଲା ନା। ରାଜାମାନଙ୍କୁ ର ଗାଏ, ତ ଆଗେ ଭାଗୁଛ ନା? କାଣା ବୋଇଲ? କାଣା? ଇଟା ପ୍ଲେଟ୍ କାଁ କରବ? ଚାଲ, ଚାଲ, ଚାଲ। ମସ୍ତ ବିଲୁ, ଚାଲ। ହଁ, କହ। ଚାଲ, ଧୁକା, ଚାଲ, ଧୁକା। ହଁ। କିନ୍ଦରା, କିନ୍ଦରା, ମାରିଦେବୁ, ଠିକ୍ ଅଛି। ମାରିଦେବୁ, ମାନେ ମାରିଦେବୁ ତୁଇ, ଚାଲ, ଧୁକ। ଆ, କାଣା ନେବ? ନାଇଁ, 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 ତନୁ ନା। ଚାଲ। କିଏ ନା? ଇନ ଭିତରକେ ଏଣ୍ଟ୍ରି କରିଦେଲା ମାନେ ଏ କରିଦେବୁ ନା, ବନ୍ଦ କରିଦେବୁ ନା। ଭିତର ଖାଲି ଏଣ୍ଟ୍ରି ହେଇଯିବ। ଇ ଏରିଆ ଟିକେ ନି ଯିମା ନା, ଏଟା ଏଣ୍ଡ କରିଦେମୁ ନା। ଇ ବାଟେ ଗୁପଚୁପ୍ ଫୁପଚୁପ୍ ଖେଲା ବେଲେ ଯିବୁ ବେଲେ ଦେଖ। ହାଁ? କାଁ ବୋଇଲୁ? କାଣା କର୍ମା ଆଉ? କାଣା କର୍ମା? Taking rest no. ନାଇଁ, ଗୁଣ ଭାଇ, ଟିକେ ରେଷ୍ଟ ନୋ, ତାପରେ ଦେଖା। ଇନ ଟିକେ ଠିଆ ଉଠମୁ। ତାପରେ? ଚାଲା ବୁଲା, ଥଣ୍ଡା ଟିକେ ପିଇମୁ। ତାପରେ? ସ୍ପ୍ରାଇଟ୍ ଟିକେ, କୋକା କୋଲା ମିକ୍ସିଂ ନେଇ। ଗୁଣ ଭାଇ ଅଛନ୍ ନା? ଚିଲର ଅଛେ ତ ଗୁଣ ଭାଇ। ଚିଲର ଅଛେ। ଚିଲର। ତାରପରେ ଆମେ କାଁ କର୍ମୁ କି? ଥଣ୍ଡା ଆନ, ହଁ, ଜଲଦି ଆନ। ଲାଗି ପଡ଼େ। ସ୍ପ୍ରାଇଟ୍ ଆନୁଛି ଆଡ଼େ। ଓଏ, ଆନୁଛି ଆଡ଼େ। ଦେବା ନା, ଗୁଣ ଖୁବ୍ ପଇସା ଅଛି। ଆନୁଛ ତ ଭାଇ, ଆନ, ଆନ, ଆନ। କୋଟିପତି ରେ। ଲାଗି ପଡ଼। ନାଇଁ ନା, କାଣା କୋକା କୋଲା? ନାଇଁ, ସ୍ପ୍ରାଇଟ୍ ନାଇଁ ନା। ସ୍ପ୍ରାଇଟ୍। କୋଠା ବଡ଼ ବଡ଼ି ଅଛି। ସ୍ପ୍ରାଇଟ୍ ନାଇଁ ନା କେ? କାଣା, ଏଡ଼େ ବଡ଼ ବୋଟଲ ମାଗୁଛ କେ? ଆମର ଇ ବୋଟଲ ନେବାଟା କେ? ଇ ବୋଟଲ ନେବାଟା କି ଛୋଟ ବୋଟଲ? ଇଟା ନେମୁ ନା। ଧର ଏନ୍ତା ଚାଲ। ଏତ୍କି ଲୋକ ମଟବା, ତମେ ତ ଗୋଟେ ଦୁଇ ଗ୍ଲାସ ପିଇବି ବଲବ। ଚାଲୁ, ସଂସ୍ଥା ଚାଲୁ, ଯାହା ବି। ଏ ପିଇବ କୋକା କୋଲା, ଘରେ ହେବା ଛୁଆ ପିଲା। ଏତେ କାଜେ ଫ୍ରୁଟି ପିଇବ। ଯିବ ଘରକେ ଉଠିବ। ଚାଲ, ପିଅ ତାହେଲେ ଭାଇ। ଏ ସଫଲ ବି ତ ମାଗ ନା, ଏଟା ଚାଖନା ନି ମାଗଲେ କେନ୍ତା ହବା? ଗୋଟେ ପବିତ୍ର ଜାଗା। ହଏ ହୋ, ଚାଖନା ସଫଲ ବି। ପବିତ୍ର ଜାଗା ଆମର। ଆରେ ତମର ଲାଗି ନି କହୁଛେ, ମୁଇଁ ତ ନାଇଁ। ଏ ପ୍ରଭୁ ଜୟ ଜଗନ୍ନାଥ, ଶୁଭ ସକାଳ। ହେ ତାକେ କହିଦେ ଆଡ଼େ, ହେ କାଁ ତରା ପଟେ ଖରା ନେ ରଖିଛେ, ଇ ଲୋକ ବି କାଡ଼ା ଆନି ଗଲା। ହେଲା କେ? ଜୟ। ଜୟ କଳାହାଣ୍ଡି। ଭାରତ ମାତା କି ଜୟ। ବନ୍ଦେ। ଆଜି ଶିଶୁ। ଚାଲ। ଫ୍ରେଣ୍ଡସ୍, ଆମେ ଥଣ୍ଡା ଧରିକିନା ପଲେଇ ଆନୁ। ଇଟା ଦେଖନ୍, ଇଟା ଦୋକାନ ଗୁଟେ ଖାଲି ଥିଲା ନ, କେନେ ବସାବାର ଥାଇ ଦୋକାନ ପାଖେ ଆନୁ, ଇନ ଡାଲମୁ। ଏବେ ସମସ୍ତେ ମିଶିକିନା ପିଇମୁ। ଦେଖ, ଏଟା ସେ ବନଉଛେ, ଏଟା ସବୁ ଗ୍ଲାସ୍ କାଢୁଛେ, ଦେଖିପାରୁଥିବେ। ଏଟା ଗୁଣ ଭାଇ ଅଛନ୍, ଦେଖିପାରୁଥିବେ। ବାଦଲ ଭାଇ ଏଟା ଗ୍ଲାସ୍ ଦେଖୁଛେ, ଗୁଣ ଭାଇ ଉଠାନେ, ଦେଖିପାରୁଥିବେ ଡାଲମା ଏଇଟା ସବୁ। ଚାଲନ୍, ଆଗେ ଦେଖୁନ୍। ତ ଆପଣମାନେ ଏଇଟା ଦେଖିପାରୁଥିବେ, ଏଇଟା ଭଗବାନଙ୍କ ପାଖରେ ଏବେ କୋଟ ଭୋଗ ଲାଗୁଛେ। ଇ ଭୋଗ ଲାଗି ସାରିଲା ପରେ ଭୋଗଟା ଯାଇକିନା ମିଶବା, ମିଶି ସାରିଲା ପରେ ଯେତେ ବି ଭକ୍ତ ଅଛନ୍ ଭଗବାନଙ୍କର ପ୍ରସାଦ ପାଇବା ଲାଗିନି, ତାପରେ ଏନ ସରିଲା ପରେ ଯାଇକିନା ସେ ପ୍ରସାଦଟା ସେମାନକେ ଦିଆଯିବା ଆଉ ଭକ୍ତମାନେ ସମସ୍ତେ ସେବନ କରବେ। ତ ଦେଖିପାରୁଥିବେ, ବର୍ତ୍ତମାନ ଭଗବାନଙ୍କ ପାଖରେ ଭୋଗ ଏଇଟା ଲାଗୁଛେ। ମୃଗସେନ ରାଜ୍ୟରେ ସେ ପ୍ରବେଶ ହୋଇଲେ। ନାରଦଙ୍କୁ ଦେଖିକରି ମୃଗସେନ ଫ୍ରେଣ୍ଡସ୍, ବର୍ତ୍ତମାନ ଦେଖିପାରୁଥିବେ ଆମେ ଆନନ୍ଦ ବଜାର ପଲେଇ ଆନୁ। ଏଇଟା ଭୋଗ ରେଡ଼ି ହେଇଗଲା। ତ ଏଇଟା ଆପଣମାନେ ଦେଖିପାରୁଥିବେ, ସମସ୍ତେ ଆସିକିନା ଏନ ଭୋଗ ଖାଇବାର୍ ଲାଗି ରେଡ଼ି ଅଛନ୍, ଖଲି ଦେଇଦେଲେ। ଇନ ଗୋଟେ ଜିନିଷ୍ ଦେଖନ୍, ବଢ଼ିଆ ଜିନିଷଟେ ଆଇଡ଼ିଆ କରିକିନା ବାବା ଭାବଲେ। ତ ଦେଖନ୍, ଇନ ପତର ଖଲି ଦଉଛନ୍। ଯଦି ସେ ଆମର ପ୍ରେସ୍ ଖଲିଟା ଦେଇଥିତେ, ଯେନ୍ ଖଲି ଆସୁଛେ, ତ ସେଟା ସବୁ କାଣା ହେଇଥିତା, ଏରିଆକେ ଦୂଷିତ କରିପାରିଥିତା, ଜଙ୍ଗଲ ସାରା ପଡ଼ି ବୁଲଥିତା। ତ ବାବା ଇନ ଆଇଡ଼ିଆ ଗୋଟେ ବଢ଼ିଆ କଲେ, ଆଉ ସବୁ ପତର ଖଲି କଲେ। କାଏଁ ଯେ ପତର ଖଲି ଯେନ୍ ବି ଯଦି ପଡ଼ଲା ବେଲେ ବି ଅସୁବିଧା କିଛି ନି, ସେଟା ସଢ଼ିକିନା ମାଟିରେ ମିଶି ଯାଇପାର। ଏଇଟା ଗୋଟେ ବହୁତ ବଢ଼ିଆ ସୁବିଧା ଅଛେ। ଆଉ ବହୁତ ଭଲ୍ ଭାବରେ ମାନେ ଖାଇବା ଲାଗିନି ବି ଦଉଛନ୍। ଆର୍ ସିଷ୍ଟମେଟିକ୍ ଆରେଞ୍ଜଟା ବହୁତ ବଢ଼ିଆ ଅଛେ, ମାନେ ଫଟାଫଟ ଫଟାଫଟ ସବୁ କାମ ଚାଲିଛେ। ଆରୁ ମାନେ ଟାଇମ୍ ନାଇଁ ଲାଗବାର୍ ନା, ମାନେ ଲୋକକେ ଦବାର୍ ଲାଗିନି ଭୋଗ ଟାଇମ୍ ନାଇଁ ଲାଗବାର୍। ତ ରେଡ଼ି ହେଇଗଲା, ଆମକୁ ବି ଭୋଗ ମିଲିଗଲା। ତ ଚଲନ୍ ଫ୍ରେଣ୍ଡ, ଭୋଗ ଟିକେ ଏବେ ଖାଇବାର୍ ତିଆରିରେ ରହିଯିବା କଥା, ଆମକେ ବି ମିଲିଗଲା। ବାକି ଖରା ବହୁତ ହଉଛେ, ଏଇଟା ଜାନିଥ, ବହୁତ ଖରା। ଗରମରେ ଦୁଇ ତିନିଟା ଲୋକକେ ସନଷ୍ଟ୍ରୋକ୍ ଟାଇପ୍ ହେଇକିନା ମୁଡ୍ ବୁଲେଇକିନା ପଡ଼ିଗଲେ, ଜାନିଛ ତ? ନେଇ କହନା, ଏତେ କଷ୍ଟ। ପଡ଼ିଗଲା ପରେ ଆମେ ମାନେ କାଣା କନୁ କି ପାଣି ଫାଣି ତାଙ୍କର ମୁଡ଼େ ଛାପିକିନା ସେମାନକେ ବସେଇକିନା ଆମେ ନେଇକିନା, ମାନେ ଆମେ ଖାଇ ସାରିଲା ପରେ ବୋଲୁନି କଥା, ନେଇକିନା ସେମାନକେ ମାନେ ସୂଚନା କେନ୍ଦ୍ରରେ ସପି ଦେଇକିନା ପଲେଇ ଆନୁ। ତ ଫ୍ରେଣ୍ଡସ୍, ଯଦି ଆପଣମାନେ ବି ଆସୁଛନ୍, ଆସନ୍, କିନ୍ତୁ କେୟାରଫୁଲି ଆସନ୍ ଆଉ ଭଲସେ ଆସନ୍, କାଏଁ ଯେ ଖରାର ପ୍ରକୋପରେ ବହୁତ କଷ୍ଟ ହେ। କେନ୍ ମୋମେଣ୍ଟରେ କାଣା ହେବା କିଏ ବି କହି ନାଇଁ ପାରେ। ସେଥିର୍କାଜେ ନିଜର ହିସାବରେ ନିଜେ ପାଣି ବୋଟଲ ଫଟଲ ଧରିକିନା, ଏନେ ବି ପାଣି ମିଲୁଛେ, ଫିର୍ ବି ନିଜର ହିସାବରେ ରାସ୍ତାରେ ପାଣି ବୋଟଲ ଫଟଲ ଧରିକିନା, ମାନେ ଗାମଛା ଫାମଛା ଧରିକିନା ଆଇବା କଥା। ତ ଦେଖ, ଏନେ ଗୋଟେ ବବା ଟିକେ ଭେଟନୁ, ବବା କହୁଥିଲେ ଯେ ଏବେ ମୁଇଁ କହିଲି ବବାକେ, "ବବା ଦେଖ, ଇନ ବସିଥିଅ, ଖରା କମଲା ବେଲେ ତମେ ଘରକେ ଯିବ, ନେଲେ ନେଇ ଯୁଆଡ଼େ ବା ସନଷ୍ଟ୍ରୋକ୍ ହେଇଯାଉଛେ" ବୋଲିକିନା କହିଲେ, "ଘର ବା, ମୁଇଁ ଇନ ବସିଥିବି, 4-5 ବାଜିଲେ ଯିବି" ବୋଲିକିନା କହୁଛନ୍। ତ ଫ୍ରେଣ୍ଡ, ଚାଲନ୍, ଆମେ ଟାଇମ୍ ହେଇଗଲା, ଇନୁ ଆମେ ବାହାରିକିନା ପଲେଇମା, କାଏଁ ଯେ ଆଗେ ଗାଡ଼ି ରଖିଛୁଁ। ତ ଚାଲନ୍, ସେନ ଯିମା, ୱେଟ୍ କରିମା, ଆଗେ ଆଗେ ପଲେଇ ଯାଉଛନ୍ ନା, ଜାନିଛନ୍ ତ ମୋକେ ଛାଡ଼ିକିନା। ତ ଚାଲନ୍ ଆଗେ ଯଉଁ, ଆଉ କାଣା କହୁଛେ, ଚାଲନ୍ ଆଗେ ବଢ଼ୁଁ। ଆଉ ଏମାନେ ଅଛନ୍ ନା ଯାଇକିନା, ଚାଲନ୍ ଆଗକେ ଯିମା। କାଣା କରାଯିବା, ଖରା ଯେତେ ତଳେ ହଉଛି ଯେ ଫ୍ରେଣ୍ଡସ୍, ମୁଡ୍ ଖରାପ ହେଇଯିବା ଜାନଲେ ତ। ଏମାନେ ପଲେଇ ଗଲେ ନା ସବୁ। ବର୍ତ୍ତମାନ ଆମେ ଘରକେ ପଲାମା। ଏଟା ଦେଖିପାରୁଥିବେ, ଇଆଡ଼େ ଆଗେ ଅଛନ୍, ମୁଇଁ ଆପଣମାନକେ ଦେଖଉଛେଁ, ଖରା ବି ତ ହଉଛେ। ଦେଖନ୍, ଗାଡ଼ି ବି ଆମର ପାଖେ ପଲେଇନୁ, ଭୋଗ, ନନ୍ଦୀ ଭୋଗ ପୁରା ଲୋଡ୍ କରିଦେଲା, ଧରିଦେଲା। ତ ଯଦି ଇ ମହାଭାରତ ବ୍ଲଗ୍ ଭଲ୍ ଲାଗଲା ଆପଣକେ, ଲାଇକ୍, କମେଣ୍ଟ ଆଣ୍ଡ ସେୟାର। ହଉ, ବୁଝିପାରିଲେ ଫ୍ରେଣ୍ଡ, ଫେର୍ ନେକ୍ସଟ ବ୍ଲଗ୍ରେ ଦେଖା ହେବା। ତବ ତକ ବାଏ ବାଏ ଫ୍ରେଣ୍ଡ।